बेईमान अर्जुन मुझे शेष थर पाई मु जहा कहूँ कहवाकू बाध्य बे कह अर्जुन अधर्म हेउ जय धर्म रहे जय ए अर्जुन तुते एड़ी कले हस्त टेकी मारी नी रे बापा यही कोटी शब्द पाई आज मु तो ऊपर हाथ उठाई देली रे अर्जुन ना बापा ना मु जमार भी कही पारिबिनी बंधु मने अछि ना बापा सेई त्रेता जुगर कथा रावण का वंश केमिति ध्वंस होइतिला तुम जानी पारुन बंधु जानी रे बापा जानी मते तू पुराण बाणी शुणाई चली ना अबे मते तू पुराण बाणी शुणी देछु मो ठारू तू बहुत बड़ ज्ञानी गलुड़ी नहीं रे अर्जुन नहीं कही दे बापो थरे तू कही दे रे नहीं बापा मु कही परिबे मो पिला दिनर बाल्य बंधु जो कथा कहउछंती पदुटिए कही दे अर्जुन गोटे थर मात्र कही दे अधर्म हेउ जय धर्म रहे जय कहीं रे अर्जुन कहीं गोटे शब्द कहवाकू तू बंधु से आपणकर पुआ होइतिले आपणकर कथबार्ता को से मानि थांता से आपणकर पुआ नुह ताकू परा मुद्दा मोलर उठेकी आनिथिले जानी संति बंधु ताकू लालन पालन करिके बड़ करिले मो से दिन आपन को कहितिली याकू जदि लालन पालन करिके बड़ करिवो ताहेले बड़ हेले तुमको दिने ना दिने निश्चय चोट मारिबो ये होची गोटाए गोखरा साप जानिल बंधु ये बापा मार ठीक ठिकाना नहीं माने ये होची गोटाए जारज संतान बाबा ए महाशय जहाँ कहते ताहा कर सत्य कुह बाबा कुह कही देओ कण आपणकर पुआ नुह कही दियंतु बंधु याको बुद्धा मूलर उठोई गाड़ी थिले सत कथा ही कही दियंतु अर्जुन कहवाकू छाती मोर भीतर जाऊले कहबी तुते बुदा मूलर उठाई आनी नहीं बाबा तुम्हें मिछ कहूच बाबा मुझे दीपद शब्द को प्रकाश करी पारिनी बोली आपण मते निज पुत्र को मो पुत्र नुह बोली कहूच मु कण सतरे गोटे जारज आउ कण मु सही बुधा मूलरे पड़ी थिबा शिशु नहीं नहीं बंधु गोवर्धन बंधु जिते शीघ्र पारिबो ताकू बुझाओ सी से गोटे शब्द कहू जदि कही न पारिबो मु ताकू कहूची बंधु भल भाव परिष्कार कहूची इलो बापा मो पिला दिनर बाल्य बंधु जहा कले कहिले मु तते हाथ जोड़ी नेउरा हेउछि बापा कही दे ना मु कही पारि कही दे
ଅଧର୍ମର ହବ ଜୟ ବୋଲି କହିବି ନା ନା କହିପାରିବୁନି ପାରିବିନି କେବେ ହେଲେ ଅଧର୍ମର ଜୟ ହବନି କେବଳ ଅଧର୍ମର ହିଁ ଜୟ ତାହେଲେ ଶୁଣ କହିବୁ ନା ନାଇଁ ବାପା କହିଦେ କହିଦେ ଧର୍ମର ହେବ ଜୟ ବନ୍ଧୁ ତାକୁ ବୁଝାଇ ବୁଝାଇ ମୁଁ ଥକି ଗଲିଣି ବନ୍ଧୁ ସେ କହିପାରିବନି ୟାକୁ ଅତି ଶୀଘ୍ର ବିତାଡ଼ିତ କରିଦିଅନ୍ତୁ ବନ୍ଧୁ ଏମିତି ଏମିତି ପୁଅକୁ ରଖି କିଛି ଲାଭ ହବନି ସେ କଣ ଆପଣଙ୍କର ପୁଅ ସେ ଆପଣଙ୍କର ପୁଅ ନୁହଁ ଅତି ଶୀଘ୍ର ୟାକୁ ବିତାଡ଼ିତ କରିଦିଅନ୍ତୁ ନାଇଁ ବନ୍ଧୁ ନାଇଁ ତାକୁ ଏ ଯନ୍ତ୍ରଣା ଦେଇକି ମୋ ଛାତିଟା ପୁରା ଫାଟି ଯାଉଛି ଜମାରୁ ମୁଁ ତାକୁ କହିପାରିବିନି ବନ୍ଧୁ ତୁମେ ତାକୁ ଅତି ଶୀଘ୍ର ଏ ଘରୁ ତଡ଼ି ଦିଅ ପୁଅ ଯିବୁ ନା ନାହିଁ ତୋ ବାଟରେ ତୁ ଚାଲି ଯା ନାହିଁ ମୋ ବନ୍ଧୁ ଘରକୁ ଆଉ ଆସିବୁନି କାହିଁକି ଏପରି କରୁଛ ନା କାହିଁକି ଏପରି କହିବି ମୋ ପିଲାଦିନର ବାଲ୍ୟ ବନ୍ଧୁ ଯୋଉ କଥାବାର୍ତ୍ତା କହିଲେ ତୁ ପଦୁଟିଏ କହିଥାନ୍ତୁ ଅଧର୍ମର ଜୟ ହବ ନା ମରିଗଲେ ମରିଯିବି ପଛେ କେବଳ ଏ ଦୁନିଆରେ ଧର୍ମର ହିଁ ଜୟ ତାହେଲେ ଏ ଘରୁ ଅତି ଶୀଘ୍ର ଚାଲି ଯା আরে পুଅ যা ଚାଲି ଯା ମୋ ବନ୍ଧୁ ଘରୁ ଚାଲି ଯା ଜାଣିଛୁ ତୁ କାହାରି ନା କାହାରି ସନ୍ତାନ ତୋ ପିତା ମାତାକୁ ଖୋଜିବୁ ଘର ଘର ଦ୍ୱାର ଦ୍ୱାର ବୁଲି କହିବୁ ଭିକ୍ଷା ମାଗି ଖାଇବୁ ଆଉ ଖୋଜିବୁ ତୋ ପିତା ମାତାକୁ ମାଲୋ ମୁଠିଏ ଭିକ୍ଷା ଦିଅ ବାପା मुठे भिक्षा दिया कही कही तो पिता माता को खोजू चली जा ये तोर पिता नुहंती तू फेरी अरे बापा प्राण को छाड़ी के बे देहटा बोलची बोली कही बोली तू मत छाड़ी चली गलु मन पकईलु अर्जुन तू देखी बेलू से बुदा बुलू उठे आनी किए कथा पाई शेष मत छाड़ी चली गले जा जा रे अर्जुन जा बंधु पुओ चली गला बोली आपण मन दुख करंती नाई बंधु से कोन आपणकर पुओ चली गला भला हेला बंधु जहा को भल पाई प्रेम कली
ସିଏ ତ ଧୋକା ଦେଇ ରାଜାଙ୍କ ସାଥିରେ ଖୁସିରେ ରହିଲା। ରହିଛି ଆଉ ସିଏ ଆପଣଙ୍କୁ ଭୁଲିଗଲା। ହଁ ବନ୍ଧୁ, ଆଉ ଯାହାକୁ ବୁଦା ମୂଳରେ ପାଇଲି ସିଏ ବି ମତେ ପର କରି ଚାଲିଗଲା। ଆରେ କଥାରେ ଅଛି ମିଛ ମାୟା ଏ ସଂସାର। ବନ୍ଧୁ କେହି ନୁହେଁ ତାହାର। ଆସିଛିରେ ମନ ଏକା ହୋଇ ଫେରି ଯିବୁ ତୁଇ ଶୂନ୍ୟ ହୋଇ। ହେଲେ ବନ୍ଧୁ, ହଁ ବନ୍ଧୁ, ମୋ ଗୃହରେ ଥିବ ବନ୍ଧୁ, ମୁଁ ଟିକେ ଯାଇ ଅର୍ଜୁନ କେତେ ବାଟ ଗଲା, ଯଦି ବାଟରେ ରହିଛି ତାକୁ ଫେରାଇ ଆଣିବା ପାଇଁ ସେ ଆଉ ଆସିବନି ବନ୍ଧୁ। ବନ୍ଧୁ ଆପଣଙ୍କ ଘରରୁ ବିତାଡ଼ିତ କରିଦେଲୁ, ଚାଲିଗଲା ମାନେ ସେ ଚାଲିଗଲା ଆଉ ଫେରିବ ଆଉ ଫେରିବନି। ଦାଣ୍ଡରେ ବୁଲିକି ଭିକ ମାଗି ଖାଇବ ଆଉ। ଠିକ ଅଛି, ଚାଲ ସାଥୀ। କଲି ଯୁଗରେ ମୋର ସାଥୀ ହେଲା ଏଥର ସେଇ ନିଶା ଦ୍ରବ୍ୟ ମଦ। ଆଜି ଦିନ ଠାରୁ ତୁମେ ମତେ ପ୍ରତିଦିନ ସକାଳେ ଆଉ ସନ୍ଧ୍ୟାରେ ଖାଲି ମଦ ପ୍ରଦାନ କରିବ ବନ୍ଧୁ। ଏ ଧନ ସମ୍ପତ୍ତି କାହା ପାଇଁ ରଖିବି? ଆଉ ମନକୁ ବୁଝେଇବା ପାଇଁ ଲୋକେ ମଦ ପିଅନ୍ତି, ଆଉ ମୁଁ ବି ଆଜି ଦିନ ଠାରୁ ମଦ ପାନ କରେ। ଠିକ ଅଛି ବନ୍ଧୁ, ମୁଁ ଟିକେ ସେ ପଟରୁ ବୁଲିକି ଆସୁଛି। ହଁ ବନ୍ଧୁ, ଆପଣ ଯାହା କହିଛନ୍ତି ମୁଁ ପ୍ରତିଦିନ ଆପଣଙ୍କ ପାଖକୁ ମଦ ନେଇକି ଆସିବି ଆଉ। ଦେଖିଲେ ତ ଏକ ଗୋବର୍ଦ୍ଧନର ବୁଦ୍ଧି। ମାଟି ପାଇଛି ଗୋବର୍ଦ୍ଧନ, ମୁଁ ହେଉଛି ଏ ନାଟକର ଗୋବର୍ଦ୍ଧନ। ବାପ ପୁଅ ଦି ଜଣକୁ ଅଲେ ବଲେ କୌଶଳେ ଯେମିତି ବି ହଉ ଏ ଗୋବର୍ଦ୍ଧନର ମୁଣ୍ଡରେ ଯାହା ଅଛି ଅଲଗା କରି ବାହାର କରିଦେଲା। ଆରେ ମୋ ପିଲାଦିନର ବାଲ୍ୟ ବନ୍ଧୁ ମତେ ମଦ ପାଇଁ କହିଛନ୍ତି, ମାନେ ଯେମିତି ବି ହଉ ଯୋଉଠିରୁ ବି ମଦ ମୋ ବନ୍ଧୁ ପାଇଁ ଆଣିବି ଆଉ।